ຄືກິນເປັນຕາແຊບແທ້ວ່າ. ຊິໄປຮ້ານຄ້າກັນນະ ໄປຫາແນວມາໃຫ້ຫຼານໃຊ້ເຮັດໃຫ້ກິນແຊບໆ ຄືຍາຍນີ້ກັນນະ. ອັນນີ້ແມ່ໄປຮູດໄຂ່ມານີ້ ເຮັດອີ່ຫຍັງກິນດີເຮີ? ໂອ້ ໄຂ່ໄດ້ມາເປັນແຜງປານນີ້ ເຮັດພະໂລ້ກິນດີບໍ່ຍ່າ? ເອີ ເຮັດພະໂລ້ກໍໄດ້ລູກ ແນວມັນແຊບນະ. ວ່າໃຫ້ແມ່ໄດ້ຊົດນ້ຳແດ່. ໂອເຄ ພະໂລ້ເນາະ ດຽວໜູຈະໄປເຮັດແລ້ວ ດຽວໄປຄົວກະຕ໊ອບກ່ອນເດີບັດນີ້. ເປີດຄົວຈ້າທຸກຄົນ ມື້ນີ້ຄຸນຍາຍໄປຮູດໄຂ່ມາ ຢາກກິນໄຂ່ພະໂລ້ພະນະ ກະທຽມກັບຮາກຜັກຊີ ເຮົາຜັດເລີຍ. ດຽວຈະບອກສູດພະໂລ້ວ່າເຮັດຈັ່ງໃດວ່າຈັ່ງແຊບ. ໃສ່ໝູ ໝູທີ່ເຮົາຕຽມໄວ້ ເຮົາກໍເອົາໝູລົງໄປລວນແບບເລີຍ ໃສ່ມາເລີຍ ຊີອິ້ວດຳ ໃສ່ໄປເລີຍ ໜັກເລີຍ ຊອດຝາຂຽວ ຜົງປຸງລົດ ນິດໜຶ່ງກໍພໍ ແລ້ວກໍມີເກືອ ອັນນີ້ຄືນ້ຳຕານເດີ ນ້ຳຕານມະພ້າວ. ນີ້ເຮົາກໍຈະເອົາມາເທໃສ່ນ້ຳທີ່ເຮົາຕຽມໄວ້ ນ້ຳນີ້ເຮົາຕົ້ມມາຮຽບຮ້ອຍແລ້ວ ເທລົງໄປເລີຍ. ດຽວເຮົາກໍຈະຕຸນໄຟອ່ອນໆ ຈົນວ່າໝູເຮົານີ້ຈະເລີ່ມເປື່ອຍ ເຮົາເຖິງຈະໃສ່ໄຂ່ເດີ. ອັນນີ້ເຮົາກໍຊິໃສ່ຜົງພະໂລ້ລົງໄປໃນໝໍ້ ເຮົາກໍຊິໃສ່ໄຂ່ລົງໄປ ໄຂ່ທີ່ເຮົາຕຽມໄວ້. ໃສ່ຜັກຊີໂລຍລົງໄປເລີຍ. ຮຽບຮ້ອຍແລ້ວຈ້າ. ອັນມາຄືເປັນຕາແຊບແທ້ແມ່ ກິນເບິ່ງແດ່ເດີ ນີ້ເດີ. ໂອ້ ຢ້ຽມ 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 ແຊບດີ ແຊບ. ມື້ອື່ນຊິກິນເມນູຫຍັງດີ ພິມມາບອກໄດ້ທຸກຄົນເດີຈ້າເດີ. ກົດໄລ ກົດແຊ ກົດຕິດຕາມໄວ້ ຊິບໍ່ພາດຄລິບດີໆຈາກຊ່ອງຄົວກະຕ໊ອບ.